ሰላመትና ትብጽሐኩም ሓይሳም መተቅብለት። ናይ ዮም በርናምጅና በርናምጅ ክታበት ለከስስ ቱ። እትሊ ወቀት እሊ ዲብ አቅሊም ዐንሰባ እብ ፊራሮ ክታበት ልትሀየብ ሀላ። እሊ እበ ከስስ ሄኒ ምስል አሰይድ ሳሙኤል ተስፋልኡል መስኡል በርናምጅ ክታበት ዲብ አቅሊም ዐንሰባ መቃበለት ዋድያም ህሌና። አሰይድ ሳሙኤል፣ ሰልፍ ኩሉ እግል ነሐምደከ እንፈቴ፣ እለ መቃበለት እለ ምስልና እግል ትውዳ ሰበት ሰማሕከ እግልና። አዜ ዲብ ዶቅሪ ዲባ በርናምጅና እግል ንእቴ፣ ቀደሙ ላኪን ሰልፍ ቀደምላ ገብእ ለሀላ ነሻጣት ዲቡ ነአቴ፣ ለክታበት እምብል እንደ ህሌና መ በህለት ቱ፣ ሸርሕ እግል ተሀበና። ሰልፍ ክሉ እዮብ ሰናይ እብ ደሐን መጽአኩም፣ ወእለ ዐዙመት እግል ለሀብኩምነ ሐምደኩም እፈቴ። እብ ዓመት ውዛረት አዕላም ወፍንቱይ ሄኒ ቴሌቪዥን ትግረይት እሊ እንደ መጽአኩም እግል ክታበት ለከስስ ለንሻጣት ለትጋየስ ለሀለ ዲብ አቅሊምነ እክል አየ ክምቱ እግል ትረአው ክም መጽአኩም ነሐምደኩም እንፈቴ ብድግማን። አዜ ሰልፍ ኩሉ እግለ ንሻጣት እንደ ነሐልፍ ክታበት ሚ ቱ ለልብል ለሸዐብ እግል ለአምሮ ሰበት ነሐዜ። ክታበት እንብል እንደ ህሌና ሰልፍ ሰልፋይ አስባብ ናይ ሕማማት እም ጀራሲም ሀለው። አስባብ ናይ ሕማማት ለገብኦ እሎም ጀራሲም እሎም ኩሉ አዳም ክመ ለአምሮ ቫይረስ ወባክቴርያ እብ ብዝሕ በለት ልትበሀሎ። አዜ እሎም ቫይረስ ወባክቴርያ ለልትበሀሎ ለአስባብ ናይ ሕማም ለገብኦ በለት ቱ። እግሎም ለመስል ዲብ ላቦራቶሪ እንደ ትሸቃ፣ ድድ ናዮም ለገብእ ልዳሌ ደዋ ቱ በለት ቱ። እሊ ደዋ እሊ እግሎም ምነ ሕማም እግል ተሐዬ ኢኮን ለወዴከ፣ ሚቱ ምኑ እግል ትትነጄ አው እግል ከም መከላከሊ እንደ ገአ ቀደም እሊ ቫይረስ ወባክቴርያ ዲብ ጅስምከ አው ዲብ ገሮብከ እንደ አታ፣ ቀደም ሕማም እንደ ክታበት ነሰእከ ሰበት ጸናሕከ ምን ገብእ፣ ምን እሊ ሕማም እሊ እንደ ኢትሕመም ከረዐከ በህለት ቱ። አዜ ሚቱ ዲብ ክታበት ለመጽእ መን ቱ እምቤልነ ምን ገብእ፣ አግሩዝ ቶም አው አጀኒት ቶም ነአይሽ ቶም። እሎም አጀኒት እሎም እንደ ሐመው ኢኮኒን መጽኡከ ለህለው ዲብ ዕያደት። ክታበት እግል ልንሰኦ ቶም። ለክታበት ሄኒ ቫይረስ ወባክቴርያ ለጻብጥ ቱ። እሊ ክታበት እሊ ላኪን ለሕማም ለአሰብብ ኢኮኒን፣ ሕማም ለከርዕ ቱ በለት ቱ። ዲብ ላቦራቶሪ ሞ ገብእ፣ ሕማም ክም ኢሳድፈከ እንደ ወደው ሰበት ሸቁ እግሉ ለመስል ለርሕና ሚ ቱ መስለከ፣ ለርሕና ክል ዶል ድድ ናይ ሕማማት ኖሱ ቱ ለዳፍዖ። አይወ፣ መዳፍዐት ናይ ኖሱ ህሌት እግሉ። ክል ዶል አዜ ሐርብ ወደ በህለት ቱ፣ ድድ ናይ ሕማማት ለገሮብነ። አዜ መብዝሑ ሕማማት ሄኒ ኖሱ እንደ ዳፍዓቱ ለነብር ለርሕና። ገሌ ገሌ እሊ ቫይረስ ወባክቴርያ ላኪን እንደ ሐልፈው አስክ ሕማም ለሳድፍ እግልከ በህለት ቱ። አዜ ለድቁብ ሕማማት እብ ሐተ ወቅት አው ሄኒ እግል ብዝሓም አዳም እግል ለሓምም ለቀድር አው ምን አዳም ዲብ አዳም ዲብ ሐጪር ወቅት እግል ልሕለፍ ለቀድር ሕማማት ሀለው እግልነ። ክምሰል ሸለል ለእምብሎም፣ ክምሰል ኒፎ ለልትበህሎ፣ እሎም ሕማማት እሎም ዲብ ሐጪር ወቅት ምን አዳም ዲብ አዳም አጊድ ቱ ለልትዐደ በህለት ቱ። እብ ትንፋስ እግል ልግበእ ቀድር፣ አው ሄኒ ምስል እንደ ህሌከ እግል ልግበእ ቀድር። እትሊ ወቅት እሊ፣ እሎም ሸዐብ እሎም አው እሎም አጀኒት እሎም አይ ክታበት ኢነስአው ምን ገብእ፣ የምክን ለሕማም በዝሕ ወእስክ ሞትመ በጽሕ፣ እስክ ምስክነ ለአበጽሕ በህለት ቱ። አዜ እግል እሊ እግል ዳፍዖቱ እንደ ትበህላት ለክታበት ለልትሀየብ ለሀላ። አዜ ለጅነ ሚ ቤልናሁ፣ ጅነ እንደ ሐመ ኢኮን መጽእ ዲብ ክታበት። ዕፉይ እንደ ህላት ለመጽእ። አዜ ክታበት ሚ ወድዮ እግለ ዕፉይ፣ ዕፉይ እንደ ህላ እግል ልዋስል በህለት ቱ። አይወ። ክታበት እላተ ለሸቅሉ። እግለ ዕፉይ፣ ዕፉይ እንደ ገአ እግል ልዋስል፣ እግለ ለሀለ እግሉ ሰኖታት በህለት እስክ መይት ዕፉይ እንደ ሀላ። ወለ ዲብ አይ ወቅት እለ ሕማማት እሊ፣ ወለ ሸለል ልግበእ መጽአ እግሉ ምን ገብእ፣ ክታበት ናስእ እብ ድድ ናይ ሸለል ናስእ ሐቆ ሀላ፣ ይሐምምኒ። እብ ኒፎመ እግል ለሐምም ኢቀድርኒ። የምክን ዲብ እብ ብዕድ ሕማማት እግል ልድድ ለገብእ ክታበት፣ አይ ክታበት ጀህት ነስአ ምን ገብእ፣ ኩሉ ኩሉ እግል ለሐምም ኢቀድርኒ በህለት ቱ። አዘ እግል እሊ ቱ ለነፍዕ ለመንፈዐት አው ሄን ለክታበት ሚ ቱ ለልበሀል በህለት ቱ። ክታበት ለዳውዩ ሕማማት ብዝሔሁ ወነውዕያቱ ከም ቱ፣ ለመንፈዐቱ ወለፋኢደቱ እግል ትሽረሕ እግልነ፣ ከም ሕማማት ቱ ለዳዊ እግል ኒበል እንቀድር? አወል እሊ ዲብ ቀደም ሕርየት ዲብ ተማኒናት ቱ ዲብ ኤርትርየ አስተብደ ክታበት፣ እሊ በርናምጅ ናይ ክታበት ዲብ ተማኒናት እት ወቅት ናይ እስትዕማር በህለት ቱ። እተ ወቅት ለሀይ፣ እተ ወቅት ናይ እስትዕማር ቀደም ሕርየት፣ ዲብ እለ መድን ሌጣ ቱ ለዐላ። ዲብ መድን የኒ የምክን ከረን ምን ገብእ ዲብ ሐተ ንቅጠት፣ ዲብ ሐተ አካን ዐለት። ዲብ አስመራመ ዲብ ክለ እግል ልግበእ ቀድር። አዜ ዲብ ተማንያት እንደ አስተብዳ፣ ሐቆ ሕርየት እንደ ፈይሕ ጌሰ በህለት ቱ ለበርናምጅ ናይ ክታበት። አዜ ሐቆ ሕርየት ቀደሜሁ ዲባ ተማኒናት ስስ ምን ድድ ስስ ናይ ሕማማት ለከርዕ ክታበት አስተብዴና። እሎም ሄኒ ከላ ምን ኒፎ፣ ምን ሸለል፣ ከለ እሊ ቲቢ ለልትበሀሎ በህለት ቱ፣ ብዕዳም ህለው ስስ ቶም ክል ዶል፣ ከለ ቴታኖስ ለልትበሀሎ። እግል እሎም እስክ ሕርየት በህለት ቱ። ግረ ሕርየት ሄኒ 2002 ሳብዐይት ክታበት አቴነ በህለት ቱ። ወ2008 ሳምነይት ክታበት አቴነ በህለት ቱ። ምነ ሄኒ 2014 ለታስዐይት፣ ወ15 ሄኒ ለዐስረይት በህለት ቱ። 18 ሐተ አምጸአነ ወ19 ሐተ አቴት በህለት ቱ። አዜ ክእኒ ኩሉ እንርኢናሁ ምን ገብእ፣ ለክታበት እትሊ ወቅት እሊ ዲብ አይ እሊ ዕያዳት ልትሀየብ ለሀላ፣ አስክ ስዕ በጽሕ በህለት እብ ዓይነት ርኢናሁ ምን ገብእ፣ እብ ዓይነት ርኢናሁ ምን ገብእ። እግል ከም ሕማማት ለከርዕ ቤልነ ምን ገብእ ላኪን፣ እብ ሕማም አስክ 13 14 በህለት ቱ። ላኪን ምስለ ለሕማም ለገይስ ብዕድ ሓጃት ሀላ በህለት ቱ። ሕማም እንዴ ኢገብእ ክምሰል እሊ ሴሮታይፕ ለልትበሀሎ ምኑ በህለት እዩ። የምክን ሐተ እለ ዲብ 2015 ለአቴናሃ ምን እሊ ኒሞንያ አው እንተሃባት ለከርዕ እንዴ ቤልና እስክ 13 ዓይነታት ናይ እንተሃባት ለሳድፈነ ለቀድር ባክቴርያ ለባተ በህለት ቱ። አዜ ክምሰል እንዴ እብል እስክ 25 መ እግል ልግበእ ቀድር ክሎም በህለት ቱ። አዜ እሊ ቱ ለክታበት ለሀላ እትሊ ወቅት እሊ ለልትሀየብ ለሀላ እግል ኒበል እንቀድር። አይወ፣ እብ ደረጀት ናይ ወጠን። ለመናጥቅ እትሊ ናይ አዜ ፊራሮ ክታበት ገብእ እቱ ለሀላ እብ ሰበቱ ሄኒ ሐብሬ ምን ተህይበና። ኮይስ፣ እትሊ ወቅት እሊ ክታበት ፊራሮ ናይ ክታበት ልትሀየብ ሀላ። ወእሊ ሄኒ እብ ደረጀት ናይ አቅሊም ሌጠ እንዴ ኢገብእ፣ እብ ደረጀት ናይ ወጠን በህለት ቱ። ዲብ ኩሉ መናጥቅ ናይ ኤርትርያ ልትሀየብ ልትጋየስ ለሀላ፣ ምን 23 እስክ 24 እትሊ ወቅት እሊ በህለት ቱ፣ ዲብ ሸህር 6 ምን 23 እስክ 27 እት ልትጋየስ ለሀላ በህለት ቱ፣ ዮም እትለ አክረቱ ልትሀየብ ሀለ ዲብ ኩሉ መናጥቅ ናይ አቅሊም ዐንሰበ። አዜ እግል ክልነ እግል ነአምር እስክ እትለ አቅሊም እሊ 35 ዕያዳት ሀለ። 35 ምነን ለሆስፒታል እንዴ አፍገርከ ዲብ 34 መናጥቅ ልትሀየብ ሀላ። ወምኑ ወለዐል ሄነ ዲብ ዐዶታት፣ ዲብ ክለን ዐዶታትመ ልትሀየብ ሀላ በህለት ቱ። እብ ኩሉ ምሉ አዜ ዲብ 317 ንቅጣት ዲብ እለ አቅሊም ዐንሰበ ልትጋየስ ሀላ በህለት ቱ እሊ ፊራሮ ናይ ክታበት። ለክታበት ልትሀየብ ለሀላ፣ ቀደም እላመ እብ ንዙም ለልትሀየብ ሀላ፣ ወክእነ ናይ አዜ ሄነ እብ ፊራሮ ለልትሀየብመ ሀላ። አዜ እሊ ለናዩ ፈርግ ሚ ቱ? አዜ ክመ ነአምሮ እሊ ክታበት እሊ፣ ክለ ክታበት እትሊ ወቅት እሊ፣ እትሊ ናይ ወቅት ናይ ፊራሮ ልትሀየብ ሀላ። ለኦሮ እብ እብረት ለልትሀየብ ድድ ፖሊዮ ቱ በህለት ቱ፣ ድድ ሸለል ቱ፣ ድድ ሕማም ሸለል ቱ። ቀደም አዜ ክሎም ለሸዐብነ ለአምሮ እብ ቅጥረት ልትሀየብ ዐላ ናይ ፖሊዮ። አዜ ለእብ እብረት ለልትሀየብ ዲብ 2018 ሸህር 8 ዲበ ንዙም ዕያዳት በህለት አስተብዴት። አዜ እግል ሚ ቱ እትሊ ወቅት ልትሀየብ ሀላ ለልብል ላኪን እሊ ለፖሊዮ ለልትበሀል እብ እብረት ለልትሀየብ ዲብ 2016 ሸህር 4 ዲበ በርናምጅ ናይ እብ ቅትረት ለልትሀየብ ገሌ ተቅይር ዋድያም ዐልነ በለቱ። አዜ እብ ቴክኒካል እንዴ ትርእዮ፣ እሊ በዲር ትራይ OPV ልበሀል ልትሀየብ ዐላ በእንግሊዚ። ለትራይ OPV ሚቱ ሰበብ ናይ ፖሊዮ ሰለስ ሴሮታይፕ ሀለው እግሎም፣ ሐቴ፣ ክልኤ፣ ሰለስ ልትበሀሎ በለቱ። ኦሮከ ናዮም ሒለት ቦም በለት አይወ። አዜ ቀደመዘ ዲባ እብ ቅጥረት ለልትሀየብ ለዐለ ድድ ናይ ፖሊዮ እግል ሰለስ ለሸምል በለቱ ለእግሉ ለልከላከል። እብ ሰለስ ለካምል ቱ ለትሀየብ ለሀለ። እስክ ምን ዶል ቱ እስክ ሸህር 4 2016። አዜ ዲብ ደንጎበ 2016 ሸህር 4 ላኪን ገሌ ዲብ እላ ተቅይር ወዴና። ለተቅይር መይቱ እብ ሰለስ ልትሀየብ ለዐላ ዲብ ክልኤ ትቀየረ በህለቱ። ለሐተ ፈግረት፣ ለሐተ እግልሚ ፈግረት ቀደም እብ ዓለም እብ ደረጀት ናይ ዓለም 1996 ምን ኩሉ ናይ ዓለም ባድየት ዐለት። ላኪን ለቫይረስ ላኪን ለማይት ለመቅደረት ለሕማም እግል ለሳድፍ ለኢቀድር ዲባ ክታበት ለሀለ ላኪን ዲባ OPV፣ ትራይ OPV ሰበት ዐላ፣ እሊ የምክን ገሌ ብዕድ ሳድፍ ቀድር ለመጽእ ቀድር እንዴ ትበሀላ ቱ ለተርፋ። አዜ እትሊ ወቅት እሊ ለትራይ OPV ለልበሀል ምነ ዓወኖት ምነ ናይ ሰርቪስ አው ምን ዕያዳት ክም ሰሐብካሁ፣ እግለ መዳፍዐት ለገብእ እብሊ እብ እብረት ለልትሀየብ እግል ልትሀየብ ዐለት እግሉ፣ እግል እተ ዐለት እግሉ ዲበ ንዙም ዓወኖት በህለት ናይ ክታበት። ላኪን እብ ደረጀት ናይ ዓለም ናዩ ሳፕላይ አው እግል እሊ ለክታበት ናዩ ሕዳን ሰበት ዐላ፣ ወኤረትርየ ህኒ አይ ጸገም ናይ ፖሊዮ፣ ሕማም ፖሊዮ ሰበት ይዐለ እግላ። ቀደሚሁመ ዲብ 2006 እስክ፣ ምን 2006 እስክ 2000 እስክ እዘ በህለቱ፣ እብ ሕማም ለፖሊዮ ለጸበጠ አይ ነፈር ይአለብናን በህለቱ። እዘ ኤረትርየ ከም መሰል ትጸበጥ ክል ዶል በህለቱ። ሰበት አይ ሓጀት አው ጸገም ናይ ፖሊዮ ሰበት ይአለበ እንዴ ትበህለት፣ ሕዳን ናይ እሊ ክታበት ናይ IPV እንብሎ በህለቱ፣ ኢንአክቲቬትድ ፖሊዮ ቫክሲን ቱ ለልበሀል፣ እሊ እብ እብረት ለልትሀየብ ፖሊዮ በህለቱ፣ እሊ እግል ልትሀየብ ዐለት እግሉ። ምዶል ለለሀይ ክም ሰሐብናሁ ምን 2016፣ ዲብ ሸህር 5 በህለት 2016፣ ዲብ እላ ንዙም መራክዝነ ዓፍየት እግል እተ ዐለት እግሉ። ይአታኒ፣ እብ ሕዳን በህለቱ። አዜ ምዶል መጽኤነ ዲብ 2018 ሸህር 8 በህለቱ። ዲበ ንዙም አቴናሁ። አይዋ፣ ዲበ ንዙም አቴናሁ። አዜ ኦሮ ጋብ ተርፈና ሀለ በህለቱ። እሊ ጋብ እሊ ዮም ቶም፣ ሎም አጀኒት እሎም ምን 2016 ሸህር 5 እስክ 2018 ሸህር 8 ደንጎበ በህለቱ፣ እትሊ ወቅት ለዐለው አጀኒት በህለቱ፣ እላ እብ እብረት ለልትሀየብ ኢነሰዋኒ። አይዋ፣ ሰበት ኢነሰዋ፣ አዜ እግል እሎም ቱ ንትሀየብ ለሀለ። አዜ ክል ዶል ናይ ክታበት ሚቱ እብ በርናምጅ ቱ በህለቱ። እብ በርናምጅ ሐተ ንእሽተት አንቀስከ ምን ገብእ እባ አይ ሓጀት እግል ሳድፈከ ቀድር። እግለ ዳፍዖት ኢኮን፣ እግለ ዳፍዖት አይ ሓጀት አው አግበይ ረሰዕካ ምን ገብእ ጸገም እግል ሳድፍ ሰበት ቀድር። እብላ እለ እግል ትደበእ እንዴ ቤልና ቱ በህለቱ። አዜ እለ በርናምጅ እለ አቴት። አዜ ለሕዳን ለዐለ እትሊ ወቅት እሊ ሰበት ይሀላ፣ ለክታበት እብ ብዝሕ ሰበት ሀለ እግልና፣ እሎም ለታርፋም ለዐለው እንዴ ሐዜከ ለክታበት ለተሀየብ ሀለ በህለቱ። ምስሉ ልትሀየብ ለህሌት የኒ ክሉ ለኢተርፍ ዲብ አይ ፊራሮ ናይ ክታበት የኒ ቪታሚን ኤ በህለቱ። ምን 6 ሸህር እስክ ምን ተሐት 5 ሰነት ለአዕማሮም አጀኒት የኒ ክል ዶል ቪታሚን ኤ ልትሀየብ በህለቱ። አዜ ቪታሚን ኤ ልትሀየብ እንዴ ሀላ እብ ሳክት ኢኮን ልትሀየብ በህለቱ። አይ ወቅት ምስል ክታበት ሀብካሁ ምን ገብእ፣ 50 ምን ምእት ለዳፍዖት ለአወቅሎ ለናይ ቪታሚን ኤ በህለት። አዜ መረ ዋሕድ ግሩም ቱ። ምን አይ ሕማማት በህለቱ ቪታሚን ኤ ለመንፈዐቱ እስክ 23 ምን ምእት ምን አይ ሕማማት ዳፍዕ እግልከ ቪታሚን ኤ። እት ወቅት ምስለ ክታበት ተይቦም ሀለ፣ እግለ ክታበት በህለቱ፣ እግለ ዳፍዖት እግለ ወቅሎ እስክ 50 ለወቅሎ በህለቱ። አጊድ ዳፍዖት ናይ ሕማማት ለአወቅሎ ሰበት ቱ፣ ቪታሚን ኤ ምስሉ ልትሀየብ ሀለ። ዲብ ዕምር ርኤና ምን ገብእ ህኒ፣ ዕምር ዕላቀቱ ምስል ክታበት ሚ ተ? ኮይስ፣ ክታበት ምስል ዕምር ቤልከኒ። ክታበት ምስል ዕምር፣ ክል ዶል ክታበት ሚ መስለከ? ስፐሲፊክ ቱ። እግለ ለቤልካሁ ሌጣቱ ለከርዕ ክታበት በህለቱ። የምክን እግል ሸለል፣ ድድ ሸለል ለሀብካሁ እግል ኒፎ ለይወዴኒ። አው ሄኒ ዕምር እግል ወድ 3 ለቤልካሁ እግል ወድ 5 ሰነት ሄኒ ኢዳፍዕ እግልካኒ። አዜ ምስል ዕምር መራት ለገይስ በህለቱ። የምክን ዲብ 2010 እሊ ሕማም ለዕንቅጽ ለልበሃል እብ ትግረይ ልትሄብ ዐለ፣ እስክ 30 ልትሄብ ዐለ። ምኑ ምን 30 ወለዐል ለዐለው እግል ምሕነ ኢነሰአነ እንዴ ቤለው ብዙሕ ጅህድ ወደ ዐለው። ሚቱ እግሎም እስክ ለ30 ሰበት ሸቃት በህለቱ እግሎም ቱ። አዜ ስፐሲፊክ ቱ ክል ዶል ክታበት ለልበሃል። አዜ መብዝሑ ለክታበት ምስል ዕምር እንዴ ርኤካቱ ለልሸቀ በህለቱ። እሊ ለልትሀየብ ክታበት ሚ ዓይነት ሕማማት ቱ ለዳፍዕ ምነ ሕማማት ምን ሸርሕ እግልነ? አዜ እትሊ ወቅት እሊ በዲር ለዐለ ሕማማት ከለ ሸለል እትሊ ወቅት እሊ ይሀላኒ። ከለ ኒፎ አው እንካኒቦ ባል በትግራይት ካልእ ዲብ መናጥቅ ምን ዲብ መናጥቅ ልትፈናቴ። ኒፎ፣ እንካኒቦ፣ ሐሊቦ ልቡለ መስለኒ። እትሊ ወቅት እሊ ይሀሌት መለት በዲር እላ እብ ኒፎ ለጸማ አው ዕንቱ ለዓወራ ጅና አው ሄኒ የምክን ላይከ እግል ልግበእ ቀድር ሑከ እግል ልግበእ ዓዲ ይዐላን ማለቱ። አው አክርመ መይት መብዝሑ እብ ኒፎ ለመይት ብዙሕ ዐለ ማለቱ። ወለ መስከነ የነ ፖልዮመ ዐላ፣ ኩሉ አዳም ለአምር እትሊ ወቅት እሊ ዐላኒ። ከለ ሒቆ ለልበሃል፣ ቲቢ። ወእትሊ እብ ግረ ለመጽአመ ምን ሩቤለ፣ ሕማም ሩቤለ ለልበሃል እግል ኒፎ ለመስል ወእብ ፍንቱይ እግለ ዐመሲት የምክን እስክ ለጅና ለሀይ እግል ልግበእ አው ሄኒ ወትወለዳመ ገብእ ጸገም ለቡ በህለቱ። ጅነ ልትወለድ። የምክን እዴሁ ቅሩጭ፣ ዕንታቱ ገለ መስል። ሰበብ ናይ ሩቤለ መጽእ ለዐላቱ ዲብ 2018 ለአታ። እብ እንተሃባት፣ ሕማም እንተሃባት፣ ወምን ፍጋርመ ኖስ በርዱ። አዘ ፍጋር 100 ምን 100 ኢኮኒኒ። 40 ምን 100 እብ ፍጋር ልሳድፍ ለቀድር እብ ክታበት እንከርዑ ህሌነ ማለት እንዳፍዑ ህሌነ እትሊ ወቅት እሊ። እሊ ቴታኑስመ ለልበሃል ማለቱ፣ እብ አይ መራት ሐጺን ጸበጥ ከም ገብእ፣ አው ዲብ አይ ሽፍር ናይ ሐይዋናት እቡ ጸበጥ ከም ገብእ እግል ልምጸአከ ለቀድር፣ እሊታት ኩሉ እትሊ ወቅት እሊ ይሀላን ማለት። እሊ መስል ሕማማት ባደል ለባለቱ፣ እሊ እብ ሰበት እብ ጀላብ ናይ ክታበት ቱ። ከብቴሁ እበ ሸዐብ ህዬ ከፎቱ ለልትርኤ፣ እትሊ ናይ አዘ ፊራሮ ልግበእ ወለ ለቀደምላመ ልትሀየብ እብ ንዙም ወፊራሮ ለልትሀየብ ክታበት ለከብቴሁ እብ ሸዐብ ከፎቱ እግል ኒበል እንቀድር? ከብቴሁ ዲብ ሸዐብ ኖሱ እግል ትታግዮመ ኢቀድር፣ ለሸዐብ ኖሱ እግል ልብለስ እግልከ ቀድር። እግል ክታበት ቤልካሁም ገብእ ኩሉ ለከብተናዮም 100 ምን 100 በህለቱ። አይ ሓጀት ክታበት ሀለ ጌልካሁም ገብእ ኦሮከ ጅናሃ እንደ ጸብጠት መጽእ በህለት። ወለ ሐተ ምሽክለት የብለን። ዲበ መዓወነት፣ ዲበ መሳዐደት፣ እግል ክታበት ለትበህለ ኩሉ ለሸዐብ ቱ ምስል ለልጌስ። ፍላን ወድ ፍላን ተርፈ እንደ ቤሎመ ኖሶም ለሰሉከ በህለቱ። ተርፈ ሚ ገብእ። ሚ ቱ ለግሩሙ ክታበት ሚ ትመስለካ? አነ ጅናዬ፣ ጅናካ ክታበት ነስአ ወጅናዬ ኢነስአ ሚ ገብእኒ? ግሩም ኢኮኒኒ። አዘ ጄራንከ ነስአ ወእንተ ተረፍከ ሚ ገብእ? እብ ሰበብከ እለ ሕማም እግል ልእተ ቀድር። አዘ እብ ኩሉ ቱ፣ ክልከ ምስል ዲብ ሐድ እግል ትሽቀ ህሌት እግልከ ዲብ ክታበት በህለቱ። ሕማም ገብእ እንተ ሕማምከ ትገይስ፣ የምክን ዲብ ሕክምናከ ለኢከ ትሄደ ትቀድር። ክታበት ላኪን ምስል ቱ፣ እብ ሕበር ቱ፣ ለመዳፍዐት ለልበሀል፣ እብ ኦሮ ኦሮ እብ ምራትከ ኢኮኒኒ። ኩሉ ለሸዐብ ምስል ቀንጸ ምን ገብእ፣ ወክታበት እግል አጀኒት ሀበ ምን ገብእ፣ ለመዳፍዐት ናይ ሕማም ዲብ ሐጪር ወቅት ዲበ ደዋሒ ይሀላን ኩሉ ኩሉ በህለት። እዘ ክምሰሉ ሰበት ቱ፣ ለከብተ ናይ ሸዐብ ሄኔ እግል አነ ለአብለካቱ፣ ፍላን ወድ ፍላን ታርፍ ሀለ ልብሉከ። እዘ ምስል ቶም ለመጽኡከ በህለት ቱ። ጄራን ምስል ጄራን እንደ ቀንጸ ምስል መጽኡከ ለከብተ ናዩ ወለተሰዐትከ ለቤልካሁ ቀደሜከ ዲቡ ጸንሑከ ዲብ አይ ወቅት በህለት ቱ። ወእብ ንዙም ለልትሀየብ ዲብ ዕያደት ሄኒ እት ወቅታ ዕለተ እንደ ኢረስዐት ሐቆ ሸህር ምጽእ ቤልካ ዲበ ሸህረት መጽእ በህለት። እለ ከብተ ናየ እብ ውቁል ሕነ እንርእዮ በህለት፣ እብ ውቁል 100 ምን 100 ቱ። አይ ምሽክለት ያለቡን። ለመናጥቅ ለረይም ለልትበህል ህዬ ከአፎ ቱ ትሰርጉል? እግልሚ፣ አቅሊም ዐንሰባ እንደ እምብል ህሌና፣ መስአለት ናይ ጀው ሐፋነት ህሌት፣ ለመካሪት ምድርመ አድብር ለበዝሐ ዲቡ ቱ። ከዲብ እሊ መናጥቅ ለረይም ለህለው ስካን እሊ በርናምጅ ናይ ክታበት ከአፎ ቱ ትሰርጉሉ? ለረይም ክማ ተአምሮ አቅሊም ዐንሰባ መረ ላይቱ። አይወ፣ ለመካሪት ናየ ምድር አድብር ሀላ፣ ወሓይዝ ሀላ፣ ኩለ እኩይ ትበለት፣ የምክን ጽርግያመ እግል ልብጸሕ እግሉ ለኢቀድር ሀላ። አዜ ክመ ለቤልኮካ፣ አስክ 35 ዕያዳት ሀለየ ቤልና። ዲበ ዕያዳት ለቅሩብ ለዐዶታት ዲብ መጽእ። ምነ ዐዶታት ሪም ለቤለ ሄኒ፣ ለዕያደት እተ ህታት እንደ ፈግረት ተህይቦም ማለት ቱ። ክምሰል አውትሪች ሳይት ለእምብሎም፣ አስክ 30 ሳይትስ አው ሄኒ፣ ንቁጣት ናይ ክታበት ሀለ እግልነ ማለት ቱ። ምነ ዕያደት በረ አስክ 30 ሀለ እግልነ ዲብ ልትሀየብ። አው ሄኒ ዲብ ቀደም ዲብ ሰስ ሰለስ ሸህር ልትሀየብ መዓላ፣ እብ ፍንቱይ እብ መቅደረት ናይ ዕያደት ምኑ በረ፣ አው ሄኒ እብ አቅሊም አው እብ ደረጀት ናይ ወጠን፣ የምክን መሳዕደት ናይ ዐረብየት ወዴግነ እግሎም ምን ገብእ፣ እንደ ጌሰው እብ ዐረብየት በህለት ቱ፣ ሐምስ ዮም እንደ ሀበውመ፣ ክምሰል እሊ ከላ አስማጥ፣ እሊ ከላ ሀቦሮ፣ ከላ ዐዲ ተክሌዛን ሪም መናጥቅ ሀለ እግልነ። እብ እገርመ ለልትገየስ ሀለ፣ እብ እገሮም ገይሶ። አዜ የምክን ከላ ኢሮታ፣ ምነ ኢሮታ ዕያደት እስክ ኢረት ገይሶ፣ እብ ገመል አው እብ እገሮም ገይሶ በህለት ቱ። ምን አስማጥ ሻካ ወግሬት ሀለቱመ እብ እገር ቱ፣ እድብርት ለዐል ትበለቱ። ዐረብየት ኢፈግር ቱ፣ ለአዳም እግል ልፍገር እብ ከም ተዐብ ቱ ለፈግር በህለት ቱ። አዜ እግለ ደዋ እብ ገመል እንደ ረፍዐዉ ወእግል ኖሶም ሄኒ እብ እገር ገይሶ እስክ ሻከ ወግሬት ለህይቦ ዐለው በህለት ቱ። ከላ ሀቦረ ርኤነ ምን ገብእ ሀቦረ አዜ እካናት ረይም ብና። ምነ ዕያዳት በረ ከላ እምበሀረ ለልትበሀል ወብሌን ለአፍዓዩ እንደ ሐለፍከ ሄኒ ከላ አልጋዕታ ሰርጉም ልትበሀል ሀላ። ህቱመ በርዱ እብ እገር ቱ ልትገየስ በህለት። እሊ ከላ ናይ ዐድ ተክሌዛን ነሰአነ ምን ገብእ አስክ ለበሐር ለእንሪኦ ሶጎ፣ ከላ በገሳ፣ መዓልዲ፣ ናላይ ሀላ። እሊመ እድብር ቱ፣ መረ እድብር ማለት እብ ዐረብየት ክቲጊሶ መረ ተዐብ ቱ። የምክን ዐረብየት ለጽርግያታት ሀለ ነኣይሽ ነኣይሽ ለአዳም ኖሱ ለሸቀዩ ቱ በህለት ቱ። ለከብተ ሰበት ሀላ፣ የምክን እግል ክታበት እግል ንምጽአኩም ቱ ቤልካሁ ምን ገብእ ለሸዐብ ክመ መቅደረቱ ለጽርግያ ለአሰኔ እግልከ። አዜ የምክን ሚ ዶል ቱ ለለተዐብ ለሀላ እት ወቅት ናይ ከረም ቱ በህለት ቱ። ለወሓይዝ ሰበት ቃድዱ፣ እንሰር ለዐረብየትከ እንደ ሐዘከ እብ እገር እንደ ጌስከ ለልትሀየብ ቱ በህለት ቱ። አዜ ሚ ቤልና ዲብ ዕያዳት ልትሀየብ ሀላ፣ ዲብ ሸር ሸር እንደ ጌሰው ሄኒ፣ እብ አምቡላንሳቶም ልትሀየብ ሀላ፣ ሰሩ እብ እገር ለልትገየስ ሀላ፣ ሰሩ ሄኒ እብ ሰለስ ሸህር ሄኒ የምክን መሳዕደት ናይ ዐረብየት ምን ዞባ ወይ ምን ደውለት ልትሀየቦዮም ልሸቀ በህለት ቱ። እብሊ ልትጋየስ በህለት ቱ፣ እብሊ እስትራተጅያት እሊ። እትሊ እብ ፊራሮ ለገብእ በርናምጅ ክታበት፣ ምስል ሰብ ሽርከትኩም ለህሌት መዓውነት ህዬ ከፎ ቱ ትሸርሕ ወእዳራት ህለው ወለመስሉ? ሰብ ሽርከት ናይና፣ ሰብ ሽርከትመ እግል ኒበሎም ቀድር፣ ሚ ቱ ለመዓውነት ናዮም ቱ። ልትነፈዖ እቡ ሰበት ሀለው በህለት ቱ። አዜ ክመ ናዮም ቱ ሕነ ንርእዮም። አዜ ሰብ ሽርከት ቤልካም ገብእ ኖሱ ኢፈቱ እግልካ እንትል። አይወ፣ አምር ወወዛረትና ዓፍየት እግል ልግባእ ቀድር፣ እብ ዓመት ለናይ አቅሊም ዐንሰበ ለምምሕዳር ምን እንደ አስተብዴከ በህለት ቱ፣ ናይ ምዴርያት ሀለው፣ ወለ ናይ ደዋይሕ ምዴርያት ሀለው፣ ኩሎም በህለት ቱ፣ ህግደፍ እግል ልግባእ ቀድር፣ ሀማደ እግል ልግባእ ቀድር፣ ዎሮ ከም መቅደረቱ መሳዕደት ወደ እግልከ። እብ ፍንቱይ ሄኒ፣ እት ወቅት ናይ ፊራሮ ቱ ዝያደ በህለት ለሽቅል ናዮም። አዜ ሚ ብነ ሕነ ዲብ ዞባ ኮሚተና ዓፍየት ብነ በህለት ቱ፣ ምን ኩለን እለን ሰብ ሽርከት ለህይ ለገአት። አዜ ህቶም ቶም እት ወቅት ናይ ፊራሮ እግሎም ረከብ ገምግብ እቦም ቱ ለልትጋየስ በህለት ቱ። ዲብ ምዴርያት ኮሚተ ናይ ዓፍየት ሀለው። ምን ኩሎም ለትፋገረት ተለ በህለት ቱ። ለትፋገረት ዲብ አይ ወቅት፣ አይ ፊራሮ፣ አው ለወዛረት ዓፍየት መሳዕደት ሐዘ ምን ገብእ፣ ምን እሎም ሰብ ሽርከት እብ ገበይ ናይ ኮሚተ ናይ ዓፍየት ለእምብሎም ለህለን ዲብ አይ መንጠቅ ለህለው እቡ ቱ ለልትጋየስ በህለት ቱ። አዜ ለማ ናቶም፣ ናዮም መሳዐደት መረ ዋሕድ ግሩም ቱ። የምክን እትሊ ወቅት እሊ ለልትጋየስ ለሀለ ፊራሮመ ረኤነ ምን ገብእ፣ ምና ምዲር ናይ አቅሊም እንደ አስተብዴከ በለቱ፣ ዲበ ከብተ እንደ ኢልገብእ፣ ኩሉ ለጸገምከ ለእንተ ተብለ ለህሌከ እንደ ሰምዔከ፣ እግሉ ሶልቭ ለወደ ለሐል ለመጽእ ምዲር ቱ ለብነ ምኑ እንደ አስተብዴከ፣ ኩሎም ምኑ ወተሐት ለህለው፣ ለዐል ወተሐት እንደ ቤለው፣ እብ ዐረብያት ልሳዕዱነ ህለው እትሊ ወቅት እሊ ማለት፣ ዐረብያት ናይ ዞበ እስክ 10 ልገብአ ዐረብያት ሀለየ እግልና፣ እስክ ስዕ ሄኒ አምቡላንሳት ናይነ ብነ፣ ወእስክ ስስ ሄኒ ምን አስመረ መሳዐደት ወደ እስክ 26 ዐረብያት። መብዝሑ ወቅት ሚ ቱ ለሕነ ለምሽክለት ለብነ ናይ መካይን ቱ በለት። እሊ እግል ለትጋይስ ፊራር ሐዜከ ምን ገብእ፣ ላዝም ለመካይን መረ ለትሐዜከ ዲብ እለ ሄኒ ቶም ለጀህት ናዮም ለሳዕዶ እግልና። ለዘ መሳዐደት ምስል ሰብ ሽርከት ናይና ክል ዶል ግሩም ቱ እግል ኒበል እንቀድር። ጅህድ ናይላ እግለ ክታበት ለለአትጋይሶ ሐካይም ህዬ፣ ምስለ መካሪት ምድር ወምስለ ጀው እንደ አትራኤከ፣ ከፎ ትሸርሖ ለናዮም ጅህድ? ዶር ናይ ሐካይም ሰኒ ዋሕድ ግሩም ቱ፣ ሰኒ ዋሕድ ውቁል ቱ። ሚ ቱ፣ ሐካይም ክል ዶል ግንባር ቶም ዲበ ቀደም ቶም ለህለው ማለት ቱ። አይ ሽቅል የኒ አው ነሻጣት እግል ክታበት ለከስስ የኒ፣ እቶም መስኡልየት እንደ ጸብጠው፣ ናየ ሸዐብ ዓፍየት መስኡልየት እንደ ጸብጠው ሰበት ገይሶ፣ ለግሩም ሚ ትመስለከ? ኦሮከ ናዩ መንጠቀቱ ግሩም ለአምር፣ ሰኒ ዋሕድ ለአምሮ ማለት ቱ። ዲብ ሐንቴሁ ከም ዐዶታት ሀለያ። አይ አካን ተ፣ አይ መንጠቀት ተ እብ እገርነ ለእንገይሳ፣ አያተ ሄኒ እብ ዐረብየት እግል ንብጸሐ እንቀድር፣ እክለይ ሸዐብ ብነ፣ እክለይ አጀኒት ብነ እንደ ቤለ፣ ለኩሉ በርናምጅ እንደ ወዳ ትሰልፍ ለዩ። እክል እሊ ለትሐዜና፣ እክል እሊ ሄኒ ደወ ለትሐዜና እንደ ቤለ፣ ኩሉ ለአፈግር ህቶም ቶም ባለቱ። ወለ ግሩም ናዮም እብ ዐረብየት እግል ልብጽሖ ለኢቀድርመ እብ እገሮም፣ እስክ 3 ሰዓት፣ እስክ 4 ሰዓት የምክን፣ አይዋ፣ እንደ ጌሰው እቡመ እንደ ዋስሎ፣ ምኑመ ዲብ ብዕድ ዐድ እንደ ጌሰው፣ እብ እገሮም እንደ ዋስሎ ለክታበት ለህይቦ ዐለው። አዜ ናዮም ዶር ዲብ እሊ ክታበት ባለቱ፣ ምነ ናይ ሸዐብ እንደ አዜድከ ለልትረኤ ኢኮኒን ማለት ቱ። መረ ግሩም ቱ፣ ግሩም ቶም ለከብተ ናዮም እግል ሊበለከ ለቀድር። እብ ዓመት አዜ እትሊ አቅሊም በህለት አቅሊም ዐንሰበ ዲብ ክታበት ርክብት ለህሌት ዐውቴ ህዬ ከፎ ትትቀየም? እትሊ አቅሊም እለ እብ ክታበት ርክብት ለህሌት ለከብቴ ለዐውቴ እንቀይመ እንደ ህሌና፣ ምስለ ናይ ደረጀት ናይ ወጠን ለበርናምጅ ምስል ሰበት ገይስ ሐቴ ቱ። ዳእም እዘ ሚ ትመስለከ ለሸፈነ ናይ ክታበት ላኪን ምን 75 እስክ 100 ቱ ባቱ። ክል ዶል ናይ ኩሎም እሎም እስክ ስዕ ዓይነት ናይ ክታባት ለህለው ዲብለ አቅሊምና ምን 75 እስክ 100 ለበጽሕ ክል ዶል። የምክን ሰሩ ሰሩ ሀለ ምን 100ማ ወምኑ ወለዐልመ እግል ልብጸሕ ለቀድር ለሚቱ ሰበብ የምክን ከለገለብ ነስአነ ምን ገብእ፣ ምን በሐር ምን ሸዐብ እንደ ሳግሞ መጽኦ እግሎም፣ አዘ ብዝሒ ሸዐብ ሰበት ዲቡ መጽእ እትሊ ወቅት እሊ ምን 100 ወለዐል ቱ ለመጽእ ክል ዶል ባለቱ። አዘ መብዝሕ ወቅት 100 በስ መጽአና ለሸፈነ ናዩ ባለቱ ለካቨሬጅ ናይ ክታበት እለ ዐባይ ዐውቴ ታ። ለብዕድ ዐውቴ ሄኒ እግል ኒበል እንቀድር ለወዛረት ዓፍየት ምስል ሰብ ሽርከተ ባለቱ። ክታበት ሚ ቱ ደዋ፣ ክም ደወ ኢኮኒን ክታበት። አይወ፣ ዳፍዖት ሐቴ። ክታበት ሄኒ ካልኣዩ ሚ ቱ ምን እግል ራቀቦቱ። ምን ጅነ ለአኬ፣ ምን ጅነ ዕፉይ። ጅነ ናይከ ከፈ እንደ ወዴከ ትራቅቦ። ኢልውደቅ ለህይ እግል ኩሉ ትራቅቦ ምስ መራቀት ወደ። ክታበት ሄኒ እስክ ለጅና አው እስክ ለለትሐዝዮ እንደ ተይቦ ዲብ በረት ለአቴ። ምና ፋብሪከት እንደ አስተብዴከ እስክ አክር እግል ጅና እንደ ተይቦ ዲብ በረት እንደ መጽአቱ። ዲብ ኦሮ ናይ ቴምፕሬቸር ለእግልም ምን 2 እስክ 8 ዲግሪ ሰንቲግሬድ ዲብ ልትዐቀብ ባለቱ። ሚቱ ሰሮም ሬሕ ለብቶም ቶም፣ ላኪን ሕማም እግል ለምጽኦ እግልከ ኢቀድሮኒ። እዘ ክምሰል ሰበቱ፣ እስክ ለአክር ጅነ ለበጽሕ እንተ ትራቅቦም ሰበት ገይስ፣ እግል እሊ አላት እግል እሊ መጽበጥ ለገብእ፣ ዲብ አይ መናጥቅ ዲብ ዕያዳት ፍርጃት ሀለ በለቱ። እሊ ተላጃት እሊ በዲር እብ ጃዝ ለልሸቄ ዐላ፣ ግራሁ እንደ ትጠወርመ ጌሰ ለቴክኖሎጂ፣ ግራሁ እብ በጣርያት ለልሸቄ ፍርጃት መጽአ። እትሊ ወቅት ህኒ ዲብ ኩሉ መናጥቅ እብ ሶላር ለሸቄ እምበል ባትሪመ ኖሱ፣ እምበል ባትሪ ዲብ እሊ ወቅት እሊ ባጽሓም ሀሌነ። እትሊ ወቅት እሊ፣ እዘ እሊመ ዐውቴት እግል ኒበል ለእንቀድር በህለት ቱ። ምስለ ዐለም ምስሉ ንጃገር ህሌነ፣ ምስሉ እንገይስ ህሌነ። ለቴክኖሎጂ ቱ ለዐለም ባጽሐተ ለህሌት፣ አናመ ባጽሓም ህሌነ። ምን እሊ ለሬመት አካን ኢሮታ ፈገርከ ምን ገብእ ህተ ጸንሐከ በህለት ቱ። እብል አፍዓዩን ተዐዴከ ምን ገብእ እለ ፍርጅ እለ ህተ ዲብ አይ አካን ጸንሐከ። 24 ሰዓት ዲብ ፍርጅ ሰበት አተ ለክታበት በህለት ቱ። እብሊ አይ ምሽክለት ይአለብናኒ። ሐተ እኬት ምን ገብእ ቴክኒሻናት ሀለው እግልነ ጠዋል እንደ ጌሰው ለኢወዱ። አዜ እላመ ለዐባይ ዐወት እግል ኒበል ለእንቀድር በህለት ቱ። ሚ ቱ ክታበት በርናምጅ ተህብ ሐቆ ሐዜከ ሰልፍ ሰልፋይ እግል ትሕሰበት ለኢተገልከ ሚ ቱ? እለ ሀለዮት ናይ ፍርጅ ዲበ ዕያደት በህለት። ሐቆ ፍርጅ ይሀላክ መዓወነት ናይ ክታበት ይሀላን በህለት ቱ። ወለካልኣይ ህኒ ዲብ ሕማማት ምን 2006 እንደ አስተብዳ እስክ እትሊ ወቅት እሊ እብ ሕማም ናይ ፖልዮ ለሐመ አው እብ ሕማም ናይ ሸለል ለሐመ ነፈር ለይአለብናን በህለት ቱ። አዜ ኤረትርያ ምን 2006 እትሊ ወቅት እሊ ሕርተ በህለት ምን ሸለል፣ ምን ሸለል ሕርተ። የምክን ለናየ ሰርቲፊኬት 2006 ሀበወ። ዲብ 2020 ህኒ ካልኣይ ሰርቲፊኬት ተህየበት። እግል እሊ ትሉሉይ ሰኖታት ሰበት አይ እብ ፖልዮ ለሐመ ነፈር ሰበት ኢትረከበተ፣ ካልኣይ ዲብ 2020መ ተህየበት በህለት ቱ። ምስል አፍሪቃ፣ አፍሪቃመ ፍሪ ተ ኢኮን፣ free state from polio ተ። እሊመ ዐባይ ዐውቴተ እግል ኒበል እንቀድር። እለ እብ ቴታኑስ፣ ሕማም ቴታኑስ ለልትበሀልመ ምን 2001 እንደ አስተብዳ እብ ሕማም ለቴታኑስ ለሞተ አው ለሐመ አይ ጅነ ይአለብናኒ በህለት ቱ። ኩሉ ጅነ፣ አይ ጅነ ይአለብናኒ። ወንፍዮ፣ እብ ኒፎ ለሐመ ምን 2018 እትሊ ወቅት እሊ ሳልሳይ ራብዓይ ሰነት ዋድያም ሀሌና፣ አይ ጅነ ራክባም ይሀሌናኒ ማለት አው አይ ነፈር ራክባም ይሀሌናኒ። እለ አዜ ለከለ አንጠሃባት ለእምብለ ለህሌና፣ ከለ ፍጋር ለእምብለ ለዐልና፣ ከለ ሕቅሒቆ እትሊ ወቅት እሊ ቲቢመ ለዳህረ ወቅት ባጽሕ ሀላ፣ ሕቅሒቆ የምክን ይሀላን እትሊ ወቅት እሊ ለአዳምመ ኩሉ ለአምሮ። ከለ አንጠሃባት ከለ ፍጋር ህኒ ዲብ ትሑት ላይ ክሩይ ዐለ በህለት ቱ ሀላ። እሊ ህኒ እብ ጀላብ ናይ ክታበት እግል ልግበእ ቀድር። እትሊ በርናምጅ ናይ ክታበት ለሳድፈኩም መታክል አው ተሐድያት፣ ክል-ዶል ተሐድያት ኢልትሐገልኒ ዲብ ሸቁል፣ ለሳድፈኩም ተሐድያት ሀላ ምን ገብእ ሚ ቱ? አዜ ገሌ ገሌ ዲብ ክታበት እግል ልሳድፈነ ለቀድር ብዙሕ ኢኮኒኒ፣ ላኪን ሚ ሀለ እግልነ ጸገም እሊ ምን ሽዕብ እስክ ገለብ ለመጽእ። አይዋ፣ እሊ ሰበክ ሳጉም ለእምብሎም ሸዐብ ብነ በህለት ቱ። እሊ ሸዐብ ብነ ሰሩ ናይ ሰሜን አቅያሕ ባሕሪ ቱ። ሰሮም ህኒ ናይናቶም ናይ ገለብ። ወእብል በርዶመ እብ ግዝግዘ ዲብ ሐመልማሎመ ለአቱ ለው እነ በህለት ቱ። ወእብል ናይ አተክሌዛን ዲብ ጀህት ናይ በገሳመ ለመጽኦ እትሊ ወቅት እሊ በህለት ቱ። አዜ እሎም ሚ ቱ መሰለክ ዲብ ምግብ ዲብ ፍንጌቶም ለህለው። አዜ እለ ልዙም ለልትሀየብ ዲብ ዕያዳት ለልትሀየብ ክል ዶል ለሰከን ናይከ ዲብ በዐድ ሐቆ ገአከ ዲብ ገፍተር ቱ ለስሜቱ ለልትከተብ በህለት ቱ። እሎም ላኪን ለአካነቶም ብዙሕ ኢልትአመን። ዶል እንሰር መጽኦ ወዶል ኬን ገይሶ። አዜ ለሕነ ሚ ቱ ለፈርሀት ናይና ደሓን ቶም፣ ላኪን ሕነ ክል ዶል ምሉእ እግል ልግበአነ ሰበት ነሐዜና ቱ። ለፈርሀት ናይናመ የምክን ለሰሜን አቅያሕ ባሕሪ ዲብ ገለብ ነስአው እንዴ ቤለ ሸለል እግል ሊበሎም ቀድር። ወሕነ ህኒ ዲብ ሰሜን አቅያሕ ባሕሪ ነስአው እንዴ ቤልነ ለክታበት በህለት ሸለል እግል ኒበሎም ቀድር። ዲብ አይ ጀህት እንትዕቦም፣ አዜ ሚ ወዴነ ቀደም እሊ ፊራሮመ፣ እክለ ሸዐብ ምን ሽዕብ እንሰር ማጽአ ሀለ ዲብ ገለብ ለርቅም ሀቡነ ቤልናሆም እግለ ናይ ምዴርየት። እስክ 30,000 ቶም እንሰር ለመጽኦ በህለት ቱ እትሊ ወቅት እሊ። ወሐሬ ህኒ ሸህር 10 ምኑ ህኒ ምኬን ለአቀብሎ በህለት ቱ። አለ እሊ ለዐል ወተሐት ሽውየ ዲብ እሎም አይ ምሽክለት ሳድፍ እግል ልግበእ ሰበት ቀድር፣ እሊ ኦሮ ለዐባ ምሽክለት ቱ እንደ እምብል ዲብ ክታበት ላይ ዕንቅፋት እግል ልግባእ ለቀድር እንደ ቤልናቱ። ዲብ ሐተ ዲብ እሙር አካናት ለሳክኖ ምን ገብእ እሎም ዐድ እሎም ደሐን ዐላ። ላኪን ለዐል ወተሐት ለልምሎ አዘ ምን ወዴ አጋር ሐካይም ምስሎም ለልትሐረኮ ግኒዴመ ጅህድ ዋድያም ዐልነ። ላኪን ሐተ መረት ኬን ጌሰው ምን ገብእመ ትራቅቦም ሰበት ኢቀድር እግሎምመ። እሊ ደዋ እሊ ሄኒ ክል ዶል ዲብ ዕያደት ቱ በህለት ቱ። ዮም እንደ ነሰአካሁ ዲብ ሐቲ አምዕል እንደ ከተብከ እግል ተአቅብል ህሌት እግልከ። ካልኣይ ሳልሳይ ምን ገብእ ምነ ለይ እግል እኬቱ። አዜ እቡ ሽወየ ምሽክለት ብነ በህለት ናዮም እሙር ኢኮኒን እለነ ዐደድ እክል አያቶም ዲብ እሊ። መብዝሑ ወቅት አዜ አይ መሻክል እብ ክታበት ለከሩድ ናዮም ለልትሀየቦም ርኤካሁ ምን ገብእ ዲብ ሰሩ ንቁስ ጸንሐካ። አዘ ሚ ልብሎ፣ ህቶም ለናይ ሰሜናዊ አባሪ ለውዛረት ዓፍየት ለነቁስ ምን ዐንሰባ ቱ ልብሉከ። ወሕነ ህኒ ምኖም ቱ እምብል በህለት ቱ። አዘ ዲብ ፍንጌ ሰበቶም ናይ እሎም ሽወየ ምሽክለት ለሐብረ ናዮም ነቅስ ሰበት ምኒነ ሀላ፣ እሊ ጅህት እሊ ምሽክለት ሀላ እግልነ እግል ኒበል እንቀድር። ብዕድ ሄኒ ሽውየ ለረይም መናጥቅ አስክ 18 ኪሎ ሜትር ምነ ዕያዳት እንደ ረይመያ ለሰክነ ዐዶታት ሀለየ እግልነ በህለት ቱ። አዜ 18 ኪሎ ሜትር እንደ መጽአ ለክታበት ዲበ ንዙም እግል ንስአከ ክቡድ፣ መረ ክቡድ ቱ። አዜ ዲብ ገሌ ገሌ መናጥቅ ዲበ ዕያዳት ዲበ ደዋይሖም ለሀለየኒ ሕዳን ናይ ሰብ መቅደረት ናይ ዓፍየት ሰበት ሀለው እግልና፣ የምክን ለክልኤ ፈረረው ምን ገብእ ዲበ ዕያዳት መን እግል ልትረፍ ቱ። ክልኤ ገው ምን ገብእ ለተርፍ ይሀላን በህለት ቱ። እብ ኦሮ ኢልሸፈኒ። አይወ። አዜ ክምሰሉታት፣ አዜ ሕዳን ናይ ሰብ መርከዝ ዓፍየት ሰበት ሀለው እግልና፣ እግል ሊጊሶ እግሎም ኢቀድሮን በህለት ቱ። አዜ ምን እግል ለሸዐብ ላዝም እግል ልምጸእ ሀሌት እግሎም። ለምጸት ናይ ሸዐብ ሄን 18 ኪሎ ሜትር ኩሎም እግል ልምጽኡከ ቀድሮ፣ አዜ ዲብ ክሉመ ሽውየ ንትአሰፍ በህለት ቱ። ለኦሮ ኦሮ መናጥቅ ሀለ እግልነ ክምሰሉ። የምክን እትሊ ወቅት እሊ ሚ ግሩም ዋዳ ለለ ሕኩመት አጋር ሐካይም እንደ አድረሰ እስክ ስስ ሸህር ዲብ ባርንቱ እንደ አድረሰዮም በህለት ቱ። ክመ ሰብ መቅደረት ናይ ዓፍየት ሰርቲፊኬት ለቦም ቱ። ኦሮከ ዲብ ዐዱ በህለት ቱ። እንደ አድረሰ ዲቡ ቤት እንደ ሸቀው እግል ሸዐብ ዲቡ ሕክምና ናይ ክታበት ሌጠ እንደ ኢገብእ፣ እለ ኤሌመንታሪ ለገአ ዓወኖት ናይ ሕክምናመ ለህይብ ሀለው በህለት ቱ። አዜ እብሊ ምስሎም እግል ነትጻብጦ ነሐዜ ለህለ ምሽክለት ሚ ቱ፣ ክመ ለቤልኮከ እለ ፍርጃት ዲቡ እግል ነአትዮ ሐቆ ለምገብእ ህኒ ላዝም ቤት፣ ግሩም ቤት እግል ልግበእ እምብል በህለት ቱ። ነሐስብ ህሌነ፣ ላኪን ኢበጽሐናሁኒ። እለን ሽውየ መጻግማት ሀለ እግልነ በህለት ቱ። አዜ ዲብ እሊ ናይ በርናምጅ ናይ ክታበት፣ እትሊ ኮቪድ 19 ለሀላ ዲቡ ወቀት ቱ ልሰርገል ለሀላ፣ ከእሊ ከአፎ ንዙማመ ህሌኩም ለመምርሒታት ናያ ኮቪድ 19 በህለት ቱ? እለ ወቅት እሊ ለልትፊራሮ ልትጋየስ ሀላ፣ ምስለ ሄኒ ኮቪድ 19 ናይ መምርሒ ሀሌት እግልና፣ አዜ ላዝም ክል ዶል ምስለ መምርሒ ናይ ኮቪድ 19 ለይ እንደ ወዴነ እግል ንሽቄ ዐለት እግልና። አዜ ሕነ ሚ ወዴነ ሰልፍ ሰልፋይ ኩሎም ጀዋብ እንደ ነድአነ ምስለ ኮቪድ 19 ለሐብረ ናዩ ምስሉ እንደ ርኤኩም ለሽቅል እግል ልትጋየስ ህሌት እግሉ ቤልና። ምኑ የንመ ለመቅደረቶም ለእንደ ትፈናተው ለሸዐብ በህለት ቱ። ክመ ናይ በዲር ምስል እንደ ገሴከ እንደ ኢገብእ እብ ኦሮ፣ እብ ዕያል በህለት ቱ። ለኦሮ ዕያል ምስል መጽአ ምን ገብእ ህቶም ክም ነሰው በዲር ነአገስዮም ዐልነ። ምስል እንደ አገሴካ ድራሰት ነህይቦም ሰልፍ። እብ ሰበት ናያ ሕማም ናይ ክታበት ለተህይቡ ለሌካ፣ ድድ ናዩ ተህይቡ ለሌካ እግሉ ሚ ክምቱ፣ እሊ ክታበት እሊ እግል ሚ ክታበት እትሊ ወቅት እሊ ነህይበ ህሌና፣ መንፈዓቱ ሚ ቱ እንደ ቤልካ፣ ቀደም ክታበት ህይበቱ እሊ ሐብሬ ልትመሐላለፍ በህለት ቱ። አዜ እትሊ ወቅት ላኪን እብለ ናይ ኮቪድ 19 እሊ እግል ነትጋይሰ ኢቀደርናኒ። ሰበት ልትአከብ ሰበት ሀለ ለሸዐብ ለመጽአከ ለክታበት እንደ ነስአ እብ ብዕድ ገበይ በህለት ቱ። እበ ለመጽአየ እንደ ኢገብእ እብ ብዕድ ገበይ ህቱ ፈግር። ወለካልአይት ህዬኒ ክሎም ወለ ጅናመ እንዴ ኢተርፍ ማስክ እግል ሊዴ። እግለ አጀኒት እንዴ ጸብጠ ለመጽአ እንዴ ኢገብእ፣ ወለ ለጅናመ ማስክ እንዴ ወደ እግል ልምጸእ። ወለ ሐካይም ህዬኒ ናዮም ጋውን እግል ሊደው፣ ናዮም ማስክ እግል ሊደው፣ ወአልኮል ህዬኒ ናዮም አልኮል እግል ሊደው ማለት ቱ። እሎ ኦሮከ ናዩ አልኮል ህሌት እግል ዲብ እዴሁ። ኩል ክመ ለጠረቤዘት ማስሑብ አልኮል ወዲብ እዴሁ ህዬኒ። እብሊ ቱ ልትጋየስ ለህለ ለሐብረ ዲብ ወግም እንዴ አቴናቱ ለእንሸቄ ለህሌነ ማለት ቱ። ወለብዕድ ህዬኒ ለተርፈ ህላኒ፣ እሊ ፊራረ እሊ ዮም ሌጠ ኢኮን ልትጋየስ፣ ክል ዶል መጽእ ቱ። እለ ፊራረ እግል ሚ ቱ ለመጽእ፣ እብ ክለ ገበይ ቱ ለፊራረ ልትሀየብ። እብ ንዙም ልትሀየብ ሀለ ክል ዶል። እብ ፊራሮመ ልትሀየብ ሀለ እግልነ። እዘ ፊራሮ እግል ሚ ቱ ልትሀየብ ለሀለ መስለከ? እብ ክለ ገበይ ቱ። ኦሮ ለክታበት ልትሀየብ ሀለ ግራሁ ዲብ ንዙም እግል ለአቴ ሰበት ሐዜከ ምን ገብእ፣ ጀዲድ ክም ቱ አው ሐዲስ ክታበት እግል ተአቴ ሐቆ ሐዜከ ዲብ መራክዝ ናይ ዓፍየት ሰልፍ እብ ፊራሮ ልትሀየብ በህለት ቱ። ለካልአይት ህዬኒ አይ ፈርሀት ናይ ሕማም መጽአ ምን ገብእመ ፊራሮ እግል ልትሀየብ ቀድር በህለት ቱ። እግል እሊ ቱ ልትሀየብ። አዜ አነ እግል ኒበል ለቀድር፣ ዲብ ደንጎባ ኩሎም እግል እሊ ፊራረ እግል ልትከየስ ለመሳዐደት ለወደው ሰልፍ ለሸዐብ በህለት ቱ እግለ ከብቴሁ እሊ ኩሉ ለሐብረ እንዴ ጸብጣ ዲብ ወቅቱ ርክበቱ ወላ ሰብ መቅደረት ዓፍየትመ ህዬኒ ላሊ ወአምዕል እንዴ ኢልብሎ፣ ሐድነ በዝሐነ እንዴ ኢልብሎ፣ እብ ዐረብየት ኢጌስና፣ እብ እገርነ እንዴ እንጌስ እንዴ ኢልብሎ፣ እትሊ ወቅት ሸቅዮ ለህለው እግሎም እግል ለሐምዶም እንፈቴ። ወለ ሰብ ሽርከት ናይናመ ህዬኒ እብ ፍንቱይ፣ ምን ምምሕዳር ናይ ዞባ ዐንሰበ እንዴ አስተብዴከ ኩሎም በህለት እስክ ምን ደዋይሕ ናይ ምዲራት ናይ ደዋይሕ ምን ለዐል እስክ ምዲር ናይ ደዋይሕ ለወድው ለህለው ጅህድ ለሐምዶም እንፈቴ። ሚ ቱ ኩሎም ለም ደዋይሕ ናይ ምዴርያት ናይ ደዋይሕ ናይ ኩሎም 71 ምዴርያት ብነ። ህቶም ኦሮከ ዲበ ደዋይሑ እትሊ ልሻርክ ሀላ። ናይ ምዲር ናይ ምዴርየት ልሻርክ ሀላ። ናይ ምዴርየትመ ናይ ማሕበር አገልግሎት እትሊ ልሻርክ ለሀለ በህለት ዲብ ለሐይስዮ። እዘ እግል ኩሎም ነሐምዶም እንፈቴ እግል ኢበለከ ቀድር። ኮይስ፣ አሰይድ ሳሙኤል ተስፋልዑል፣ መስኡል በርናምጅ ክታበት እት አቅሊም ዐንሰበ፣ እሊ ለሀብካናቱ ተውዴሕ እቡ እግል ነሐምደካ እንፈቴ። ሓሪትማ ክእና መስል መቃበላት እንዴ ወዴና ዝያድ ሐብረ እግል ተሀበና እንሰኤ፣ ሽኩረን እግል ኒበለካ እንፈቴ። ሓይሳም መተቅብለትና፣ ሕናመ እብ ጀሀትና እግል ዮም ለአዳሌናሁ በርናምጅ ህድግ እትላ እትሙማም ህሌና። ሓሪት እብ ድግማን እስክ እመጽአኩም ደሐን ወሰላመት እግል ክልና።